သိကဒါ quarter final တက်သွားပါပြီ penalty ဆုံးဖြတ်မှာနိုင်သွားတာပါကျိုးရှာသိ quarter final တက်သွားပါပြီ